ହ୍ୟାଲୋ ମାଇ ଡିୟର ଷ୍ଟୁଡେଣ୍ଟସ୍, ଆଉ କେନ୍ତା ଅଛ ସମସ୍ତେ? ଏକଦମ ମସ୍ତ। ଓକେ, ତ ଜେଏମ୍ ସାର୍ କ୍ଲାସ୍ କରଲେ ପଲେଇ ଆସ ଜଲଦି। Number of images formed by two plane mirror ଆଜି ଶିଖମା। Number of images formed by two plane mirror, which is a very, very, very important concept for CHSE exam also and for entrance exam also. Sir, entrance exam ଲାଗି ଏଥିରୁ କାଣା କ୍ୱେଶ୍ଚନ୍ ଆସବା ସାର୍? ଅଛେ। ତ ଲାଷ୍ଟ ତକ୍ ଯେ ଦେଖବା, ସେ ହିଁ ସେ ମଜା ପାଇ ପାରବା। ଓକେ, ଅଧାନ ଉଠିକିରି ଯିବାର ନିନ, କସମ ଖାଇଦେବାର ଅଛି, ପ୍ରମିସ୍, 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 ମୁଇଁ ଅଧାନ ଉଠିକିରି ନି ଯାଏ। ଓକେ, ଭେରି ଗୁଡ୍। ତ ଦେଖ, ଯେନ୍ତା କି ଆମର କଣ୍ଡିସନ ଅଛି ପହଲା, when two mirrors are parallel with each other, parallel with each other, face କରିଛନ୍ ଦୁଇ ଆଡ଼େ, ଇଆଡ଼େ ରିଫ୍ଲେକ୍ଟିଂ ସରଫେସ୍ ଅଛେ, ଇଆଡ଼େ ବି ରିଫ୍ଲେକ୍ଟିଂ ସରଫେସ୍ ଅଛେ, ଇଆଡ଼େ ପଲିଶ ସରଫେସ୍ ଅଛେ, ଇଆଡ଼େ ବି ପଲିଶ ସରଫେସ୍ ଅଛେ। ତ ସେଣ୍ଟରରେ କିଏ ଅଛେ? ଅବଜେକ୍ଟ ଅଛେ। କେତେ କେତେ ସେଣ୍ଟିମିଟର ଦୂରେ? ଦୁହି ଆଡ଼ୁ 1-1 ସେଣ୍ଟିମିଟର ଡିଷ୍ଟାନ୍ସରେ ଅଛେ। ତ ଇ ଅବଜେକ୍ଟ ଲାଗି ଇଟା ହଉଛେ ପ୍ଲେନ୍ ମିରର, ତ ଇତାର ଲାଗି ଇଆଡ଼େ ଇମେଜ ଫର୍ମେସନ ହବା I1, ଇତାର ଲାଗି ବି ଇମେଜ ଫର୍ମେସନ ହବା I2। ଦେଖ, ଇଟା ଇତାର ଲାଗି ଫର୍ମେସନ ହବା I2। ବୁଝିପାରୁଛନ୍? ଏଖନ ଇ ଅବଜେକ୍ଟ ବନିଯିବା କାହାର ଲାଗି? ଇ ତାହାର ଲାଗି। କେତେ ଡିଷ୍ଟାନ୍ସରେ ଅଛେ? 1, ଆଉ ଇଏ ବି 1 ସେଣ୍ଟିମିଟର ଡିଷ୍ଟାନ୍ସରେ ଅଛେ ନା? ଭଲ କରି ଦେଖ, 1, 1 ଆଉ 1, କେତେ ଡିଷ୍ଟାନ୍ସରେ ଅଛେ ଇଏ ଏଖନ? ଟୋଟାଲ 3 ସେଣ୍ଟିମିଟର ଡିଷ୍ଟାନ୍ସରେ ଅଛେ। ତ ଇଆଡ଼େ ବି 3 ସେଣ୍ଟିମିଟର ପଛେ କିଏ ଫର୍ମେସନ ହବା? ଇମେଜ ଫର୍ମେସନ ହବା, ଯେନ୍ଟା କି ଆମେ I3 କହୁଛୁଁ। ଏଖନ ଇ I3ଟା ଇମେଜ ବନିଯିବା କାହାର ଲାଗି? ଇ ପ୍ଲେନ୍ ମିରର ଲାଗି। କେତେ ଡିଷ୍ଟାନ୍ସରେ ଅଛେ? ଇନ କି 3 ଅଛେ, 4, 5, ମାନେ ଏଠାନୁ 5 ସେଣ୍ଟିମିଟର ଡିଷ୍ଟାନ୍ସରେ ଇମେଜ ଫର୍ମେସନ ହବା। ଓକେ ସାର୍, ମଜା ଲାଗବା, ଆମେ ବି ବନାମୁ। ହଁ, 5, 2, 7, 7, 2, 9, 9, 2, 11, ଚାଲିଥିବା ତ ଏନ୍ତା। ବେଲେ ନମ୍ବର ଅଫ ଇମେଜେସ୍ ଫର୍ମଡ କେତେ ବା? Number of images formed by two parallel plane mirror କେତେ? ଇନଫିନିଟି। ଓକେ, ଜଲଦି ସ୍କ୍ରିନଶଟ ନିଅ, ଆଉ ସମୟ ପାଇଲେ ଖେଲବ। ଓକେ, ତ ଆମର ପାଖେ ଯୋଡ଼େ ଅପସନ୍ ଅଛେ। ଗୁଟେ ଥିଟା is equal 180 ଡିଗ୍ରୀ, ଯେନେ କି M1 M2 parallel ଥିବେ, ଥିଟା is equal 180 ଡିଗ୍ରୀ ଅଛେ। ଦେଖ, ଦୁଇ ଲୋକର ଭିତରେ କେତେ ଡିଗ୍ରୀ ଅଛେ? ପାରାଲାଲ, ମାନେ ଦୁଇଟା ପାରାଲାଲ ଅଛନ୍, କିନ୍ତୁ ତାଙ୍କର ଭିତରେ ଆଙ୍ଗେଲ କେତେ ଅଛେ? 180 ଡିଗ୍ରୀ। ତ ଏଇ ଭଳିଆ ସିଚୁଏସନରେ କେତେଟା ବନବା? ଦେଖ, ଏଇ ଭଳିଆ ସିଚୁଏସନ ଆମେ ବନାମା ଏଖନ, ନମ୍ବର ଅଫ ଇମେଜେସ୍ ବନାମା। ତ କାଁ କରିଥିଲି, ଇନୁ ଗୁଟେ ନେଇଯିମା, ଏଠାନକେ ରିଫ୍ଲେକ୍ଟ କରବା, ଇନସିଡେଣ୍ଟ ହେବା, ଏଟା ରିଫ୍ଲେକ୍ଟେଡ ହେଲା। ଆଉ ଗୁଟେ କେନୁ କେନକେ ନେଇଯିବି, ଇନୁ ନର୍ମାଲକେ ଇନସିଡେଣ୍ଟ କରାବି, ଇନୁ ରିଫ୍ଲେକ୍ଟ ହେବା, ତ ତାକେ ପଛକେ ଏକ୍ସଟେଣ୍ଡ କରାବି, ଇ ବି ପଛକେ ଏକ୍ସଟେଣ୍ଡ ହେବା, ତ ଇମେଜ ଫର୍ମେସନ ହେଇଗଲା I1। ବୁଝିପାରୁଛ କି ନାଇଁ? ହବ, ଇନ ଅବଜେକ୍ଟ ଅଛେ, ଇଏ ଇନସିଡେଣ୍ଟ ହେଲା, ରିଫ୍ଲେକ୍ଟ ହେଲା ନର୍ମାଲି, କାହିଁକି ପରପେଣ୍ଡିକୁଲାରଲି ଇନସିଡେଣ୍ଟ ହେଲା, ପରପେଣ୍ଡିକୁଲାର ରିଫ୍ଲେକ୍ଟ କଲା। ଇଏ ବି ହେଲା ଇନସିଡେଣ୍ଟ, ରିଫ୍ଲେକ୍ଟ ହେଲା। ଇ ରିଫ୍ଲେକ୍ଟେଡରେକେ ମୁଇଁ କାଁ କଲି? ଏକ୍ସଟେଣ୍ଡ କଲି। କାଣା କଲି? ଏକ୍ସଟେଣ୍ଡ କଲି। ପଛକେ କିଛି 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 ନେଲି, ଆରେ ବାହ, ଇଟା ତ ମିଟ୍ କରୁଛେ, ତ ଏଠାନେ ଇମେଜ ଫର୍ମେସନ ହବା। ସିମିଲାରଲି ଏଠାନେ ଏଖନ ଦେଖମା, ଏଟା ଇନସିଡେଣ୍ଟ ହେଲା, ଏଟାକେ ପଛକେ ଘୁଚେଇ ଘୁଚେଇ ଆନବି, ତ I think ଏଇ ଜାଗାରେ କେନ ଗୋଟେ ଫର୍ମେସନ ହେଇଯିବାର କଥା। ତ ଏଇଟା ହେଲା formation number of images I2। ତ କେତେଟା ଇମେଜ ଫର୍ମେସନ ହେଲା? I1 ଆଉ I2। ଆଉ ଅଲଗା କେନ୍ସିଟା ନି ହଏ, ଚାନ୍ସ ନି ନ। କ୍ଲିୟର? ତ ନମ୍ବର ଅଫ ଇମେଜେସ୍ କେତେଟା ଫର୍ମ ହେବା? ନମ୍ବର ଅଫ ଇମେଜେସ୍ ହେଇଗଲା ଦୁଇଟା। ଯେନ୍ ମାନେ ଡିସଲାଇକ୍ ବି ମାରୁଛନ୍ ଭିଡିଓକେ, ସେମାନଙ୍କୁ ବି ଧନ୍ୟବାଦ, କାହିଁକି ସେମାନେ ୱେଟ୍ କରିକିରି ଅଛନ୍ ଯେ ସାର୍ କେତେବେଳେ ଭିଡିଓ ଛାଡ଼ଲେ ଡିସଲାଇକ୍ ମାରବେ। Thank you. Okay, ତ ଭିଡିଓ କେନ୍ତା ଲାଗଲା ଯେ, ଭିଡିଓ କେନ୍ତା ଲାଗୁଛେ ବୋଲିକିରି ବି କମେଣ୍ଟ କରବ। ଓକେ, ତ ଏଖନ ଇ ସିଚୁଏସନ ମତେ କହ କେନ୍ତା ହେବା ଯେ, ଇ ସିଚୁଏସନରେ କହ କେନ୍ତା ହେବା? ତ ପହଲା ଗୋଟେ ପରପେଣ୍ଡିକୁଲାର ଘିଚି ଦମା, ଯେନ୍ଟା କି ଇ ସିଧା ହେବା ବାଗିର ତ ଲାଗୁଛେ ମତେ। ସରି, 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 ଏଟା ଇନସିଡେଣ୍ଟ ହେଲା, ଏଟା ରିଫ୍ଲେକ୍ଟ ହେଲା। ନେଇଯିମା ତାକେ, କେନ୍କେ ଘୁଚି ଘୁଚି ଆଇବା, ଏନେ ମିଟ୍ କରବା, ତ ଏଟା ହେଲା ଇମେଜ I1। ତ ସିମିଲାରଲି ଏଠାନେ ବି ନର୍ମାଲ ଲାଇନ୍ ନେଇଯିବି, ଏ ରିଫ୍ଲେକ୍ଟ ହେବା, ଏଟାକେ ଘୁଚେଇ ନେଇଗଲି ପଛକେ, ଆଉ ଗୋଟେ କାଁ କରିବି, ଇଆଡ଼ୁ ଏନ୍ତା ନେଇଯିବି, ଏନ୍ତା ନେଇଯିବି, ତ କାଣା ଯିବା? ଇମେଜ ଫର୍ମେସନ ହେଲା I2। ଇନେ ଆଉ ଇମେଜ ଫର୍ମେସନ ହେବା କି ନାଇଁ ମତେ କୁହ। ଇନେ ଆଉ ଗୁଟେ ଇମେଜ ଫର୍ମେସନ ହେବା। ସାର୍, କେନ୍ତା ଇନେ ଆଉ ଗୁଟେ ଇମେଜ ଫର୍ମେସନ ହେବା? ୟେସ୍, ଯଦି ଇନୁ ଏନ୍ତା ଗଲା, ଇନେ ରିଫ୍ଲେକ୍ଟ ହେଲା, ଫେର୍ ଏନ୍ତା ଗଲା, ଆଉ ଗୁଟେ ଯଦି ମୁଇଁ ଏନ୍ତା ନେବି ଆଉ ଏନ୍ତା ନେବି, ଇ ବି ଯଦି ଏନ୍ତା ରିଫ୍ଲେକ୍ଟ ହେଲା, ବେଲେ ଇ ରେକେ ଯଦି ମୁଇଁ ପଛକେ ଆନବି ଆଉ ଇ ରେକେ ଯଦି ମୁଇଁ ପଛକେ ଆନବି, ଇନେ ଫର୍ମେସନ ହେବେ। ଇଟା ହେଇଯିବା I3। ତ ନମ୍ବର ଅଫ ଇମେଜ କେତେଟା ଫର୍ମେସନ ହେଲେ? ଦେଖ, ସିମ୍ପଲ କଥା, ଇନୁ ରେ ବ୍ଲାକ୍ ରେ କର୍ମା, ଭଲ କରି ଜାନି ପାରବ। ଦେଖ, ଘବରାବାର ବିଲକୁଲ ନାଇଁ ନା, ପୁରା ଇଜି, ପୁରା ଇଜି ହେ। ଆମେ ରେ ଡାଇଗ୍ରାମ କେ ଖେଲମା ଆମେ। ଇନସିଡେଣ୍ଟ ହେଲା, ରିଫ୍ଲେକ୍ଟ ହେଲା, ରିଫ୍ଲେକ୍ଟ ହେଇଗଲା ଇଆଡ଼େ। କ୍ଲିୟର? ଏଖନ କାଁ କର୍ମା? ଇନୁ ଇନସିଡେଣ୍ଟ କରାଲି, ଇନୁ ରିଫ୍ଲେକ୍ଟ କରାଲି, ଫେର୍ ଇନୁ ଇନସିଡେଣ୍ଟ ହେଲା, ଫେର୍ ଇନୁ ରିଫ୍ଲେକ୍ଟ ହେଇଗଲା। ଇ ଦୁଇଟାକେ ମୁଇଁ କାଁ କଲି? ଏକ୍ସଟେଣ୍ଡ କରିଛେ। ଇ ଦୁଇଟାକେ ମୁଇଁ କାଁ କରାଲି? ଏକ୍ସଟେଣ୍ଡ କରିଛେ, ଏନେ ଇମେଜ ଫର୍ମ ହେଲା। ତ ନମ୍ବର ଅଫ ଇମେଜେସ୍ କେତେଟା ଫର୍ମ ହେବା? ଯେତେବେଲେ M1 M2 ଯଦି ପରପେଣ୍ଡିକୁଲାର ଥିବେ, ନମ୍ବର ଅଫ ଇମେଜେସ୍ କେତେ ହେଇଗଲା? ନମ୍ବର ଅଫ ଇମେଜେସ୍ କେତେ ହେଇଗଲା? ନମ୍ବର ଅଫ ଇମେଜେସ୍ 3। ଇଟା ତ ଇଜି କେସ୍ ଗୁଡ଼ାକ। ଯେତେବେଲେ ଏଙ୍ଗେଲରେ ଥିବେ ଆମେ କେନ୍ତା କର୍ମା? ଏଙ୍ଗେଲରେ ଯେତେବେଲେ ଥିବେ, ତାର ଗୁଟେ ସହଜ ଟ୍ରିକ୍‌ଟେ ବତାବି, ଯେନ୍ଟା କି ଜୀବନ ସାରା ତୁମର ମନେ ରହିଯିବା। ନୋଟ୍ କର ପହଲା ଏତ୍କି। ଦେଖ, ଏବେ ଆଏବା ଠିକାନା, अकल आएगा ठिकाने में। ଏଖନ ଏଙ୍ଗେଲ ମାନେ M1 M2 ଯୋଡ଼େ ମିରର ଅଛେ, କେତେ ଏଙ୍ଗେଲ ଅଛେ? 40 ଡିଗ୍ରୀ, 20 ଡିଗ୍ରୀ ଅଛେ, ଅବଜେକ୍ଟ ଅଛେ O। ତାକେ ଆମେ କାଁ କର୍ମା, ଗୁଟେ ସାର୍କୁଲାର କନସେପ୍ଟ ହିସାବରେ ନେଇଯିମା। ସାର୍କୁଲାର କନସେପ୍ଟ କାଣା ଦେଖ, ଆଲଫା ଆଉ ଏଙ୍ଗେଲରେ ଗୁଟେ ପ୍ଲେନ ମିରର ଅଛେ, ଆଉ ବିଟା ଏଙ୍ଗେଲରେ ଗୁଟେ ପ୍ଲେନ ମିରର ଅଛେ, ଯେନେ କି ଅବଜେକ୍ଟ ଅଛେ O, object ଅଛେ O, ଆଲଫା ଏଙ୍ଗେଲ ଆଉ ବିଟା ଏଙ୍ଗେଲ। ବେଲେ ଇ ଅବଜେକ୍ଟ O କେ ଇ ଏଖନ କାଣା କରବା? ସିନ୍ କରବା। ବେଲେ କେନ୍ ଇମେଜ ଫର୍ମେସନ କରବା? ଇ ଜାଗାରେ ଇମେଜ ଫର୍ମେସନ କରବା। ଇଟା ହେଲା I1, ତ ଇଟା କେତେ ଏଙ୍ଗେଲ ହେଇଯିବା? ଆଲଫା ଏଙ୍ଗେଲ ହେଇଯିବା। ଭଲ୍ କରି ଦେଖ ତ। ଇଟା ଅବଜେକ୍ଟଟା, ବେଲେ ଇଟା ପ୍ଲେନ ମିରର ହେ, ଇ କେତେ ଏଙ୍ଗେଲ ଦେଖାବା? ଇନେ ଦେଖାବା। ଦୁଇଟା ଇମେଜ ଫର୍ମେସନ ହେବା, I2, ଯେନେ କି ହେଲା ବିଟା। ଏଖନ ଦେଖ, ଏଖନ ଅବଜେକ୍ଟ ଇନକେ ବି ଅଛେ, ଆଉ ଅବଜେକ୍ଟ ଇନେ ବି ଅଛେ। ତ ଇ ଅବଜେକ୍ଟକେ କିଏ ସିନ୍ କରବା? ଇ ପ୍ଲେନ ମିରର ସିନ୍ କରବା। ଆଉ କେନ୍ ଆଡ଼େ ଫର୍ମେସନ କରବା? ଇଆଡ଼େ ଫର୍ମେସନ କରବା। ବେଲେ କେତେ ଏଙ୍ଗେଲରେ? ବିଟା ଆଉ ଆଲଫା ଦୁଇଟା ଅଛେ, ବେଲେ କେତେ ଏଙ୍ଗେଲ ସପୋଜ କରବା? ବିଟା, ବେଲେ ଇନୁ କାରଣ କରମା ନା, ବିଟା ପ୍ଲସ୍ 2 ଆଲଫା। ଦେଖ, ଭଲ୍ କରି ଦେଖ, ଭଲ୍ କରି ଦେଖ। ଇଟା ଇମେଜ ହେ, ଇଟା ଇମେଜ ହେ, କାହାର ଲାଗି? ଇତାର ଲାଗି। କିନ୍ତୁ ଇତାର ଲାଗି ଏଖନ କାଣା ହେଇଯିବା? ସେଟା ଅବଜେକ୍ଟ ହେଇଯିବା। ବେଲେ କେତେ ଏଙ୍ଗେଲ ଅଛେ? ଆଲଫା ପ୍ଲସ୍ ଆଲଫା ପ୍ଲସ୍ ବିଟା। ବେଲେ ଇଆଡ଼େ କେତେ ହେଇଯିବା? ବିଟା ପ୍ଲସ୍ 2 ଆଲଫା ଏଙ୍ଗେଲ କେତେ ହେଇଯିବା? I3 ହେଇଯିବା। ୟେସ୍ ଅର୍ ନୋ? ଠିକ୍ ଅଛେ। ଏଖନ ଇ ଅବଜେକ୍ଟ କାହାର ଲାଗି? ଇ ମିରର ଲାଗି, ଇ ମିରର ଲାଗି ଅବଜେକ୍ଟ। କେତେ ଏଙ୍ଗେଲ ଅଛେ? ବିଟା ପ୍ଲସ୍ ବିଟା ପ୍ଲସ୍ ଆଲଫା। ବେଲେ କେତେ ଏଙ୍ଗେଲ ଫର୍ମେସନ ହେବା? ଇନୁ ଦେଖି ଧର୍ମା, ବିଟା ପ୍ଲସ୍, ନାଇଁ, ବିଟା ପ୍ଲସ୍ ଆଲଫା ପ୍ଲସ୍, ସରି, ଭୁଲ କରିଦେଲି, ୱେଟ୍, ୱେଟ୍। ଓକେ, ଇଟାକେ କେନ୍ ଦେଖମା ନା, ବିଟା ପ୍ଲସ୍ ବିଟା ପ୍ଲସ୍ ଆଲଫା କେତେ ହେଇଗଲା? ଆଲଫା ପ୍ଲସ୍ 2 ବିଟା। ଇଟା ଗୁଟେ ଇମେଜ ଫର୍ମେସନ ହେଲା, ନମ୍ବର ଅଫ ଇମେଜେସ୍ I4। ତ ଏନ୍ତା ଚାଲିଥିବା, କେତେ ଦୂର ତକ୍ ଚାଲବା? ଯେତେବେଲେ ଇ ଗାଁଟା କେତେ ଦୂର ତକ୍ ଆସବା? ଏକ୍ଜାକ୍ଟଲି ଏତ୍କି ଦୂର ତକ୍ ଆସବା, ମାନେ କେତେ ଏଙ୍ଗେଲ ତକ୍ ଆସବା? 180 ଡିଗ୍ରୀ ତକ୍ ଆସବା। 180 ଡିଗ୍ରୀ ତକ୍ ଆଏବା ଯେତେବେଲେ ଆମେ ସେନେ ଷ୍ଟପ୍ ହେଇଯିମା। ଆଉ ପଛକେ ଘୁଚାଲେ ଦିଶବା କେଁ ବୋ? ଇତାକେ ଦିଶବା, ସରି, ଇତାକେ ଦିଶବା କେଁ? ଆଉ ଦେଖ, ଇଟା ଏଖନ ତମର କାଣା? ପଲିଶ ସରଫେସ୍ ହେ, ବେଲେ ଇନ ଅବଜେକ୍ଟ ରହିଗଲା ନା, ବେଲେ ଇତାକେ ଦେଖାଯିବା କେଁ? କେତେ ଡିଗ୍ରୀ ଏଙ୍ଗେଲରେ? 180 ଡିଗ୍ରୀ ଏଙ୍ଗେଲରେ। 180 ଡିଗ୍ରୀ ଏଙ୍ଗେଲରେ ତାକେ ଆଉ ଦେଖାଯିବା କେଁ? ନି ଯାଏ। ବେଲେ ଇନେ ଆସିକରି ଷ୍ଟପ୍ ହେଇଗଲା, କେନ୍ ମିରର ଲାଗି? ଇ ମିରର ଲାଗି। ସିମିଲାରଲି ଇନେ ଆସିକରି ଷ୍ଟପ୍ ହେଇଯିବା। ଇ ରେଟା ଆସିକରି ଇଆଡ଼େ ଘୁଚି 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 ଆଇଲା, ଇନେ ଆସିକରି ଷ୍ଟପ୍ ହେଇଗଲା, କେନ୍ ଏଟା? ଇ ରେଟା। ଏଖନ ଇ ମିରର ଲାଗି ଏଙ୍ଗେଲ କେତେ ହେଇଯିବା ଏଟା? 180 ଡିଗ୍ରୀ। ଓହୋ, ଯେନାଡ଼େ ବି ହଉ, ଯଦି 180 ଡିଗ୍ରୀ ତକ୍ ଘୁଚି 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 ଆଇଲା, ମାନେ ତାର ସିଧା ତକ୍ ପୁରା ପଲେଇ ଆଇଲାନ, କାଁ ତାର ପଛୁ ବି ଯାଇକରି କାଁ ଦେଖାଦେବା କେଁ ଇମେଜ ବନା ବୋଲିକିରି? ତାର ସାମନାରେ ଥିବାର ତକ୍ ସେ ଇମେଜ ବନଉଥିବା। ତାର ଯେତେବେଲେ ସାମନା ସାମନି ପୁରା ସିଧା ସିଧା ପଲେଇ ଆଇଲା, ଆଉ ଇମେଜ ବନେଇ ନି ପାରେ, ସେନେ ଆମେ ଇମେଜ ବନାବାଟା ଷ୍ଟପ୍ କରିଦେମା। ତ ଇ ଜିନିଷକେ ଦେଖ, ଇନୁ ଆମେ ଜାନବାରଟା ଟିକେ କ୍ରିଟିକାଲ ଲାଗୁଛେ। ଆମେ ତ କାଁ କର୍ମା? କ୍ରସ୍ ମେଥଡ଼ କରିଦେମା। କାଁ ମେଥଡ଼ କରିଦେମା? Cross method. Cross method. Cross method, ଭଲ୍ କରି ଦେଖ, କ୍ରିସ୍ କ୍ରସ୍। ତ କେତେ ଏଙ୍ଗେଲ? ପହଲା ଆଲଫା ଏଙ୍ଗେଲ ଗୁଟେ ଫର୍ମେସନ ହେଇଛେ, ଆଉ ଗୁଟେ କେତେ ଏଙ୍ଗେଲ? ବିଟା ଏଙ୍ଗେଲରେ। ତ ପହଲା ଲେଖିଦେଲି, ଆଲଫା ଏଙ୍ଗେଲ ଫର୍ମେସନ ହେଇଛେ ଗୁଟେ, ବିଟା ଏଙ୍ଗେଲ, ଇନେ ଗୁଟେ ଇମେଜ ଫର୍ମେସନ ହେଇ ସାରଲାନ, ଇନେ ଗୁଟେ ଇମେଜ ଫର୍ମେସନ ହେଇ ସାରଲାନ। ତାପରେ ଏଖନ କାଁ କରବି? Criss cross. ଇଟା ହେଇଗଲା କେତେ? ଆଲଫା ପ୍ଲସ୍ ବିଟା। ତାଙ୍କର ଭିତରେ କେତେ ଏଙ୍ଗେଲ ଅଛେ? ଆଲଫା ପ୍ଲସ୍ ବିଟା। ଏଖନ ଇ ଯୁଡ଼େକେ ମିଶାମା, ଇ ଯୁଡ଼େକେ ମିଶାମା, ଭଲ୍ କରି ଦେଖ ତ, ଇ ଦୁଇଟା ଏଙ୍ଗେଲକେ ମିଶାମା। ଏଖନ ଆଲଫା ପ୍ଲସ୍ 2 ବିଟାରେ ଆଉ ଗୁଟେ ଇମେଜ ଫର୍ମେସନ ହେଇଛେ କି ଦେଖ, ଆଲଫା plus beta, alpha plus 2 beta, Yes, ହେଇଛେ। ଏଖନ ଇଟାକେ ମିଶାମା ଦୁଇଟାକେ, 2 ଆଲଫା ପ୍ଲସ୍ ବିଟା ହେଇଛେ କି ଦେଖ, 2 ଆଲଫା plus beta, 2 ଆଲଫା ପ୍ଲସ୍ ବିଟା, ୟେସ୍। ଇଟା ହେଇଗଲା 3 ନମ୍ବର ଇମେଜ, ଇଟା ହେଇଗଲା 4 ନମ୍ବର ଇମେଜ। ଫେର୍ ଏଟାକେ କ୍ରସ୍ କର୍ମା, ତାଙ୍କର ମଝିରେ କେତେ ଏଙ୍ଗେଲ ଅଛେ? ଆଲଫା ପ୍ଲସ୍ ବିଟା ଅଛେ। ବେଲେ ଫେର୍ କେତେ ଫର୍ମେସନ ହେବା? 2 ଆଲଫା ପ୍ଲସ୍ 2 ବିଟା। ଦେଖ, 2 ଆଲଫା ପ୍ଲସ୍ 2 ବିଟା, ଆଲଫା ଫେର୍ ଅଛେ, 3 ଆଲଫା ପ୍ଲସ୍ 2 ବିଟା, 3 ଆଲଫା ପ୍ଲସ୍ 2 ବିଟା। ଦେଖାଯାଉଛେ କି ରେ? ଦେଖାଯିବାର କଥା ତ, ଏତ୍କି ତକ୍ ତ ଦେଖାଯିସି। ଆଲଫା ପ୍ଲସ୍ ବିଟା 2 ବିଟା ଆଉ ଆଲଫା plus beta 2 alpha plus 3 beta, 2 alpha plus 3 beta. ଇଟା କଣ୍ଟିନ୍ୟୁ ହେବା ଇଟା ଯେତେବେଲେ ତକ୍ ଏନ୍ତା ଯୁଡ଼େ ଏଙ୍ଗେଲ ମିଶାମା, ଆଉ ଯଦି 180 ଡିଗ୍ରୀ ନି ହେବାର୍ ତକ୍। ଆଉ 180 ଡିଗ୍ରୀ ହେଇଗଲା, ଆଉ ଆମେ ଆଗକେ ନି ବଢ଼ୁ, ଆଉ ଆମେ ଆଗକେ ନି ବଢୁ, ନାହେଲେ ନମ୍ବର ଅଫ ଇମେଜେସ୍ ସେମାନେ ଦେଇ ଚାଲିଥିବେ। ତ ବେଟର ହେବା ଆମେ ଏକ୍ଜାମ୍ପଲ ନେଇକରି କର୍ମା, ସବୁନୁ ବେଟର ହେବା। ତ ସ୍କ୍ରିନଶଟ ନେଇଯାଅ, ସ୍କ୍ରିନଶଟ ନେଇଯାଅ ଜଲଦି। ଯେନ୍ ମାନେ ଇ ପ୍ରୋବ୍ଲେମ ବୁଝି ପାରଲ, ଯେନ୍ତା ହେଲେ କମେଣ୍ଟ କରବ, "ସାର୍, ବହୁତ ମଜା ଲାଗଲା, ଇଟା ବୁଝି ପାରଲୁ ଆମେ 100% କ୍ଲିୟର।" ଓକେ, କେତେବେଲେ? ଯେତେବେଲେ ଆମେ କରିପାରମା, ହେଲା। ଦେଖ ବେଲେ କେତେ କେତେ ଏଙ୍ଗେଲ ଅଛେ? ଆଲଫା ଅଛେ ତମର କେତେ ଏଙ୍ଗେଲରେ? 20 ଡିଗ୍ରୀରେ। ଆଉ ବିଟା ଅଛେ କେତେ ଡିଗ୍ରୀରେ? 40 ଡିଗ୍ରୀରେ, ଠିକ୍ ଅଛେ। ବେଲେ ଇ ଏତ୍କି ଏତ୍କି ଡିଗ୍ରୀର ତାର ସାଇଡ୍‌ରେ ଅପୋଜିଟ୍‌ରେ ଗୁଟେ ଗୁଟେ ଇମେଜ ଫର୍ମେସନ ହେଇ ସାରଲାନ ଅଲରେଡି, ୱାନ୍ ଆଉ ଟୁ ଇମେଜ ଫର୍ମେସନ ହେଇ ସାରଲାନ, ତାକେ ଆମେ କାଁ କର୍ମା? କ୍ରିସ୍ କ୍ରସ୍ କରିଦେମା। ତ ଇ ଯୋଡ଼େ ଏଙ୍ଗେଲକେ ମିଶାଲେ କେତେ ଡିଗ୍ରୀ ହେଇଗଲା? 60 ଡିଗ୍ରୀ ହେଇଗଲା। ଟୋଟାଲ କେତେ ଅଛେ? 60 ଡିଗ୍ରୀ। ତ 60 ଆଉ 40କେ ମିଶାଲେ ଏଖନ କେତେ ଡିଗ୍ରୀ ହେଇଗଲା? ମାନେ 100 ଡିଗ୍ରୀ, ଏକ୍ଜାକ୍ଟଲି 3 ନମ୍ବର ଇମେଜ ଫର୍ମେସନ ହେବା। 60 ଆଉ 20 ମିଶାଲେ କେତେ ହେଇଗଲା? 80 ଡିଗ୍ରୀର ଆଉ ଆର ସାଇଡ୍‌ରେ ଫେର୍ ଗୁଟେ ଇମେଜ ଫର୍ମେସନ ହେଇଗଲା, 4 ନମ୍ବର ଇମେଜ। ଏଗେନ୍ ଫେର୍ ତାକେ କ୍ରିସ୍ କ୍ରସ୍ କରାବି। ଯେତେବେଲେ ତକ୍ ଇ ଦୁଇଟାକେ, ସରି, ଯେତେବେଲେ ତକ୍ ଇ ଯୋଡ଼େକେ ମିଶଉଥିବା କେତେ ହେଉଥିବା? 180 ନି ହେଉଥିବା। ଇ ଯୋଡ଼େକେ ମିଶାଲେ 80 ହେଇଛେ ନା? 180 ହେଇଛେ କି ନି ହେଇ? ହେଲା, ସରି, ଟିକେ ଉଲ୍ଟା କହିଦେଇଛେଁ। ଇ ଦୁଇଟାକେ ମିଶେଇକିରି କହିଦେଇଛେଁ ଭୁଲ। ଇ ଦୁଇଟାକେ ମିଶାମା, ଇ ଦୁଇଟାକେ ମିଶାମା, ହେଲା। 180 ନି ହେବାର ତକ୍ ଆମେ ବଢ଼େଇ ଚାଲୁଥାମା, ଆମେ ବଢ଼େଇ ଚାଲୁଥାମା। ଦେଖ, ଏখানে ଦେଖିଦେବ, ଏଙ୍ଗେଲ କେତେ ଅଛେ? 60 ଡିଗ୍ରୀ ଅଛେ, 60 ଡିଗ୍ରୀ ଅଛେ ନା? ତ 80 ଆଉ 60 କେତେ ହେଲା? 140। ଫେର୍ ଆଗକେ ବଢ଼ମା, ଏଖନ 5 ନମ୍ବର ଇମେଜ ଫର୍ମେସନ ହେବା। 100 ଆଉ 160 କେତେ ହେଲା? 160। ସରି, ସରି, ସରି। ତ କେତେ ନମ୍ବର ଇମେଜ? 6 ନମ୍ବର ଇମେଜ ଫର୍ମେସନ ହେଲା। ଫେର୍ ଏଗେନ୍ ବଢ଼ମା। କେତେ ଅଛେ ଏଙ୍ଗେଲ? 60 ଡିଗ୍ରୀ। ଏଖନ ଦେଖ, 160 ଆଉ 60କେ ମିଶାଲେ କେତେ ହେଇଗଲା? 220 ଡିଗ୍ରୀ। ଆମେ ତାକେ କନସିଡର ନି କରୁଁ, ଏନେ ଷ୍ଟପ୍ କର୍ମା। ଇନେ ଦେଖ, 160 ଆଉ 40, 200 ହେଇଗଲା। ଇଟା ବି କନସିଡର ନି କରୁଁ, କାଏଁ କି ଗ୍ରେଟର ଦେନ୍ 180 ଡିଗ୍ରୀ, ହେନେ ଆମେ ଷ୍ଟପ୍ କର୍ମା। Is equal to greater ହଉ କିମ୍ବା ତାର ସଙ୍ଗେ ସମାନ ହେଇଯାଉ, 180 ଯଦି ଟଚ୍ କରିଗଲା, ଇମେଜ ଫର୍ମେସନ ନି ହୁଏ। Clear, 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 clear? ତ ଏଠାନେ କେତେଟା ଇମେଜ ଫର୍ମେସନ ହେଲା? ଏକ, ଦୁଇ, ତିନ, ଚାର, ପାଞ୍ଚ ଆଉ ଛଅ। କିନ୍ତୁ କଥା ଅଛେ, ଇନେ ଓଭରଲେପିଂ କରବେ କେଁ? ଓଭରଲେପିଂ ମାନେ ଗୁଟେ ଇମେଜ ଉପରେ ଆଉ ଗୁଟେ ଇମେଜ ପଡ଼ବା କେଁ, ହେଟା କେନ୍ତା ଜାନମା? ଠିକ୍, ହେଟା ହଉଛେ ଟ୍ରିକ୍। ଇ ତିନଟା ଏଙ୍ଗେଲକେ ମିଶ, କେତେ ଅଛେ? 40 ଆଉ 20 60, 60 ଆଉ 60 120, ମାନେ 360 ନି ହେବା, ଠିକ୍ ଅଛେ। 160, 160 ଆଉ 80, 240, ଇଟା 240 ଅଛେ, ମାନେ ନି ହେବା, 360 ନି ହେବା, ଠିକ୍ ଅଛେ। ଇମେଜ ଫର୍ମେସନ ହେବା, ଚାରଟା ଇମେଜ ହେଇଗଲା। ଇ ତିନଟାକେ ମିଶ ତ ଦେଖ, 140 ଆଉ 60 କେତେ? 200। 200 ଆଉ 160 କେତେ? 360। ଏନ୍ତା ଯେନେ 360 ଡିଗ୍ରୀ ହେବା ତିନଟା ଏଙ୍ଗେଲକେ ମିଶାଲେ, ସେ ଜାଗାରେ ଇ ଦୁଇଟା ଇମେଜ କାଣା ହେଇଯିବେ? ଗୁଟେ ଇମେଜ ଦେଖାଯିବା, କାଏଁ କି ଦୁଇ ଲୋକ ଓଭରଲେପିଂ କରବେ। ତ ନମ୍ବର ଅଫ ଇମେଜେସ୍ କେତେ ହେଇଗଲା? ଏକ, ଦୁଇ, ତିନ, ଚାର। ଇ ଯୁଡ଼େକେ ଗୁଟେ ଧର୍ମା ପାଞ୍ଚ, ଆଉ ଆମେ ତାରପରେ କହମା ଯେ ପାଞ୍ଚଟା ଇମେଜ ତ ଫର୍ମେସନ ହେଲା, ଆଉ ଗୁଟେ ଇମେଜ ଓଭରଲେପିଂ କହମା। Five number of images and one overlapping. Clear? Clear? ଆଉ ଥରେ ଭଲ କରି ଦେଖ, ଆମେ 20 ଡିଗ୍ରୀ 40 ଡିଗ୍ରୀ ନେଲା, 20 ଡିଗ୍ରୀ 40 ଡିଗ୍ରୀ ନେଇଗଲି, ତାଙ୍କର ଭିତରେ କେତେ ଡିଗ୍ରୀ ଆସେ? 60 ଡିଗ୍ରୀ। ତ 20 ଡିଗ୍ରୀରେ ଫର୍ମେସନ ହେଇଗଲାନ ଗୁଟେ ଇମେଜ, 40 ଡିଗ୍ରୀ ପରେ ବି ଗୁଟେ ଫର୍ମେସନ ହେଇଗଲାନ ଇମେଜ। 60 40 ମିଶେଇଦେଲି, 100ରେ ବି ଗୁଟେ ଫର୍ମେସନ ହେଇଗଲା। 60 20 ମିଶେଇଦେଲି, 80, ସେନେ ବି ଫର୍ମେସନ ହେଇଗଲା। 80 60 ମିଶେଇଦେଲି, 140, ସେନେ ବି ଫର୍ମେସନ ହେଲା। 100 ଆଉ 160 ହେଇଗଲା, 100 ଆଉ 60 ହେଇଗଲା 160, ସେନେ ବି ଫର୍ମେସନ ହେଲା। ବଟ୍ ତାପରେ ଯେତେବେଳେ ମୁଇଁ ମିଶାଲି 160 ଆଉ 60କେ 220 ହେଇଗଲା, ଯେନ୍ଟା କି 180ରୁ ପାର ହେଇଗଲାନ। ତ ଆମକୁ ଇମେଜ ଦେଖା, ଅବଜେକ୍ଟ ଦେଖା ନି ଯାଏ। ତ ଇମେଜ କେନୁ ଫର୍ମେସନ କରବା ସେ? ଇଟା ବି 160, 180ନୁ ଉପରେ ହେଇଗଲାନ, ଇମେଜ ଫର୍ମେସନ ନି ହୁଏ। ତ ଇନେ ଆମର କାହାନୀ ଖତମ। ଏଖନ ଇନେ କାଲକୁଲେସନ କର୍ମା। 20, 40, 60, 60, 60, 120, ଠିକ୍, ଓକେ, ଦୁଇଟା ଇମେଜ ଫର୍ମେସନ ହେବା। 60, 100, 160 ଆଉ 80, 240, ଓକେ, ଇନେ ବି ଦୁଇଟା ଇମେଜ ଫର୍ମେସନ ହେବା। ବଟ୍ 140, 60, 200, 200 ଆଉ 160 ହେଇଗଲା 360, ଯେନେ କି ଯୁଡ଼େ ଇମେଜ ଫର୍ମେସନ ନି ହେଇକିରି, ହେନେ ଆମକୁ ଦେଖାଯିବା ଯେ ଇମାନେ ଓଭରଲେପିଂ ହେଇକିରି ଗୁଟେ ଇମେଜ ଅଛନ୍। କିନ୍ତୁ କହେମା କାଣା? ଏକ, ଦୁଇ, ତିନ, ଚାର, ପାଞ୍ଚ, ପାଞ୍ଚଟା ଇମେଜ ଫର୍ମେସନ ହେବା ଆଉ ଗୁଟେ ଓଭରଲେପିଂ କରବା। ଜଲଦି ସ୍କ୍ରିନଶଟ ନିଅ, ଆମେ ଆଉ ଗୁଟେ ଏକ୍ଜାମ୍ପଲ ନେଇକିରି ସିଧା ଫର୍ମୁଲା ଲେଖମା। ତ ଯୁଡ଼େ କେସ୍ ଅଛେ, ଗୁଟେ 20 ଡିଗ୍ରୀ ଆଉ ଗୁଟେ 30 ଡିଗ୍ରୀ ମଝିରେ ଅଛେ ଅବଜେକ୍ଟ, ଆଉ ଗୁଟେ ଅଛେ 25 ଡିଗ୍ରୀ 45 ଡିଗ୍ରୀ ମଝିରେ ଅବଜେକ୍ଟ ଅଛେ। ତ ଜଲଦି ଜଲଦି ମୁଇଁ ଯେନ୍ତା ବତାଲି ହେନ୍ତା ହେନ୍ତା ଜଲଦି ଜଲଦି ଟ୍ରାଏ କର, ତମର ହିସାବେ ଟ୍ରାଏ କର, ଜଲଦି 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 ଜଲଦି। ନମ୍ବର ଅଫ ଇମେଜେସ୍ ଆଉ ନମ୍ବର ଅଫ ଓଭରଲେପିଂ ଅଛେ କି ନି ବି ଦେଖ। ଓକେ, ତ ଆମେ ଷ୍ଟାର୍ଟ କର୍ମା criss cross method, cross method, cross method ଆମେ ଫଲୋ କର୍ମା। ତ ପହଲା ମୋର ଇମେଜ ଫର୍ମେସନ ହେଇଯିବା ଗୁଟେ 20 ଡିଗ୍ରୀରେ ଆଉ ଗୁଟେ 30 ଡିଗ୍ରୀରେ, କାମ ଖତମ। ଇନେ ଗୁଟେ ଇମେଜ ଫର୍ମେସନ ହେଇଗଲା, ଇନେ ଗୁଟେ ଇମେଜ ଫର୍ମେସନ ହେଇଗଲା, କେହି ମତେ ଅଟକାବାର ଲାଗି ନିନ। ଇଟା ହେଇଗଲା 20, 30, 50 ଡିଗ୍ରୀ। हम तो आंधी हैं, किसी के बातों पर नहीं आते। 50 ଡିଗ୍ରୀ ଆଉ 30 ଡିଗ୍ରୀ ମିଶିଗଲା, 80 ଡିଗ୍ରୀ ହେଇଗଲା। ଇନେ ବି ନମ୍ବର ଅଫ ଇମେଜେସ୍ ଫର୍ମ ହେଇଗଲା, କାଏଁ କି ମିଶିକିରି 180 ନି ହେବାର। 50 ଆଉ 20 ହେଇଗଲା 70, ଇନେ ବି ଇମେଜ ଫର୍ମେସନ ହେବା, କାଏଁ କି ମିଶିକିରି 180 ନି ହେଇ। ତ ଫେର୍ ଏଖନ କ୍ରିସ୍ କ୍ରସ୍ କରବି, ଏଙ୍ଗେଲ କେତେ ଅଛେ? 50 ଡିଗ୍ରୀ ଅଛେ। ତ 70 50 ହେଇଗଲା 120, ଆରାମ ସେ ଫର୍ମେସନ୍ ହେବା। 80 50 ହେଇଗଲା 130, ଆରାମ ସେ ଫର୍ମେସନ୍ ହେବା। ଫେର୍ ଆଗକେ ଚାଲି, ତ ଇଟା ହେଇଗଲା 5 ନମ୍ବର, ଇଟା ହେଇଗଲା 6 ନମ୍ବର। ଏନ୍ତା ଦେଇ ଦଉଥିବ, ହଁ, ଇଟା ନମ୍ବର ଅଫ୍ ଇମେଜେସ୍ ହେ। ତ ଫେର୍ ମଝିରେ କେତେ ଅଛେ? 50 ଅଛେ। ତ 50 ଆଉ 130 କେତେ ହେଇଗଲା? 180। ଇନେ କାମ ନି ଦିଏ, ଏକ୍ଜାକ୍ଟଲି 180 ରେ ବି କାମ ନି ଦିଏ। ପୁରା କାନେ ଭରି ଦିଅ, ଏକ୍ଜାକ୍ଟଲି 180 ରେ ବି କାମ ନି ଦିଏ। 120, 150 କେତେ ହେଇଗଲା? 170 ଡିଗ୍ରୀ। ତ ଇନେ ହେବା 7 ନମ୍ବର ଇମେଜ ଫର୍ମେସନ୍ ହେବା। କ୍ଲିୟର? ଆଚ୍ଛା, ମିଶାମା କହୁଛ? ହଁ, ଠିକ୍ ଅଛି, ମିଶାଅ। 120, 130 କେତେ ହେଲା? 250, 250, 300, 308 ନି ହେବାର। ତାର ମାନେ ପୁରା ଏକ୍ଜାକ୍ଟଲି ଇମେଜ ଗୁଡ଼ାକ ଦେଖା ଯିବା। ତ ଆନ୍ସର ହେବା ନମ୍ବର ଅଫ୍ ଇମେଜେସ୍ କେତେଟା ଫର୍ମେସନ୍ ହେବା? ନମ୍ବର ଅଫ୍ ଇମେଜେସ୍ 7। ହ୍ୟାଶଟ୍ୟାଗ 7। ସବୁ ଆନ୍ସର ଲେଖି ସାରଲା ପରେ ମୁଇଁ ହ୍ୟାଶଟ୍ୟାଗ ଲେଖ୍ସି। ଓକେ, ତ ତାପରେ ଇଟା ଦେଖମା, କର୍ମା। ହଁ, ଚଲ ଆସ। ତ 25 ଡିଗ୍ରୀ ଗୁଟେ ଫର୍ମେସନ୍ ହେଇଯିବା, 45 ଡିଗ୍ରୀ ଗୁଟେ ଫର୍ମେସନ୍ ହେଇଯିବା। କେଡ଼େ ସୁନ୍ଦର, ଆହା କି ସୁନ୍ଦର। ଭୋଳା ନନ୍ଦନ କି କଳା ନନ୍ଦନ, କଳା ନନ୍ଦନ। 25 ଆଉ 45 ମିଶାଲେ 40, 20, 60, 60, 70। ତ 70 45 ମିଶାଲେ 7, 11, 115। 70 25 ମିଶାଲେ ବୋଧେ 95, ଓକେ। ତ ଇଟା ହେଇଗଲା 70। 90 ଆଉ 70 ମିଶାଲେ 160, 165 ଡିଗ୍ରୀ ଆରାମ ସେ ଫର୍ମେସନ୍ ହେବା। 1, 2, ଇଟା 3 ହେଇଗଲା, ଇଟା 4 ହେଇଗଲା, ବହୁତ ବଢ଼ିଆ। ଇଟା ହେଇଗଲା 5 ନମ୍ବର ବୋଧେ, ଓକେ। ତ 110, 70, 180, 185। ଏ ବାବୁ, ବାବୁ ମାନେ, ବାବୁ ମାନେ, ଇଟା ନି ହେ ବାବୁ ମାନେ, ଇଟା, ଓକେ। ଆଚ୍ଛା, ଇ ଦୁଇ ଲୋକର ପରେ ଆଉ ନେବ କାଁ ତମେ? ଭକୁଆ ମାନେ ହେଇଥିବ ବୋଲେ ନେବ। କାଏଁ କି ତ ଇନ ତ କ୍ରସ୍ ହେଇଗଲା ବୋଲେ ଇ ଯୋଡ଼ିଟା ମିଶାଲେ ଅଟୋମେଟିକ୍ ସାର୍ ମାନେ ଅଧିକା ହେଇଯିବା। ନି ନେବ। ଭକୁଆ ବାଗିର କାମ। 1, 2, 3, 4, 5। ବଟ୍ ଫେର୍ ଆଉ ଥରେ ଦେଖିଦେମା। ଇଠାନେ ଟିକେ ମିଶାବାଟା ଦେଖିଦେମା। କାଏଁ କି ଇନେ ତ ଦରକାର ନ, ଇନେ ବି ଦରକାର ନ, ଇଟାକେ ମିଶାବାଟା ଦେଖିଦେମା। 110 ଆଉ 70, 180, 185, 185 ଆଉ 95 ମିଶ। 5 5 10, 9 8 17, 1, 18, 8 କେ 1, ଆରେ ବାହ, 280 ମାତ୍ର ହଉଛେ। ତ ଆରାମ ସେ ଇଣ୍ଡିଭିଜୁଆଲ ଇମେଜ ଫର୍ମେସନ୍ ହେବା। ତ ନମ୍ବର ଅଫ୍ ଇମେଜେସ୍ ଫର୍ମେସନ୍ ହେଇଗଲା, ନମ୍ବର ଅଫ୍ ଇମେଜେସ୍ ହେଇଗଲା କେତେ? 5। ହ୍ୟାଶଟ୍ୟାଗ। ଓକେ, ତ ଜଲଦି ସ୍କ୍ରିନଶଟ ନିଅ। ଓକେ, ଇଟା ଲାଷ୍ଟ ଏକ୍ଜାମ୍ପଲ କର୍ମା, ତାପରେ ଆମେ ଫର୍ମୁଲା ଲେଖ୍ମା, ସର୍ଟ ଫର୍ମୁଲା। ଓକେ, ଇଟା ବି ଆଉ କରବାର୍ ନାଇଁ ପଡ଼େ। ଆରେ ବାହ, ପହଲାରୁ ତ ଏଟା ବତେଇଥିଲେ ଲାଭ ନାଇଁ, ଶିଖ ଏଟା ପ୍ରୋସିଜର। ଓକେ, ତ ଦେଖ, 90 ଡିଗ୍ରୀ ବାଲା ତମେ କରିଥିଲ, ମନେ ଅଛେ? ପରପେଣ୍ଡିକୁଲାର ଯେତେବେଲେ ଥିଲେ, ତିନିଟା ଇମେଜ ଫର୍ମେସନ୍ ହେଇଥିଲା, ଇନେ ଯୋଡ଼େ ଫର୍ମେସନ୍ ହେଇଥିଲା, ଆଉ ଜଣେ ଘୁଚିକି ଯାଇଥିଲେ ଗୋଟେ ଫର୍ମେସନ୍, ତିନିଟା ଇମେଜ ଫର୍ମେସନ୍ ହେଇଥିଲା, ମନେ ଅଛେ? ଆସ ଦେଖିକି କର୍ମା। ତ criss cross method, criss cross method, cross method, cross method ଅମ୍ମା, अन्ना, ପ୍ଲିଜ ଧ୍ୟାନ ଦେନା। ତ କେତେ କେତେ ଅଛେ? 45 ଆଉ 45 ରେ ଗୁଟେ ଗୁଟେ ଫର୍ମେସନ୍ ହେଇଛେ ଅଲରେଡ଼ି, 1 1। କ୍ରସ୍ କରିଦେବି, ଏଇଟା ହେଇଗଲା 90 ଡିଗ୍ରୀ। ତ 90 ଆଉ 145 ହେଇଗଲା, 90 ଆଉ 45 ହେଇଗଲା 135। 3 ନମ୍ବର ଇମେଜ ଫର୍ମେସନ୍ ହେବା, 90 ଆଉ 45 ହେଲା 135 ଆଇଲା, 4 ନମ୍ବର ଇମେଜ ଫର୍ମେସନ୍ ହେବା। ଓକେ, ଠିକ୍ ଅଛେ ନା। ଫିର୍ 90। तो जाहिर सी बात है कि इससे आगे और नहीं जा सकता, क्योंकि 135 प्लस 90 हो गया 190, 190, 30, 220, 225 ଡିଗ୍ରୀ। यानी ଫେଲ୍ ହେ, ଏଠାନେ ବି 225 ହେ, ଫେଲ୍ ହେ। କିନ୍ତୁ ଏଇ ତିନିଟାକେ ମିଶା ଦେଖ, ଆମର ଆନ୍ସର ଆକ୍ଚୁଆଲି କେତେ ହେବାର କଥା? 1, 2, ଓହୋ, ଓହୋ, ସରି, ସରି ନା, 1, 2, 3, ଚାରଟା ଇମେଜ ହେବାର କଥା, କିନ୍ତୁ ଯେନେ ସମାନ ସମାନ ଥିବେ ତ ଅଲଗା କଥା, କିନ୍ତୁ ମିଶାଲେ ବି ଦେଖ 360 ହଉଛେ। 135, 135, 270 ଆଉ ପ୍ଲସ୍ 90 କେତେ ହଉଛେ? 360 ହେଲା। ହେଲା ରସଗୋଲା। 360 ହେଲା, କାଁ କର୍ମା? 3 ଆଉ 4 ନମ୍ବରକେ ଇଣ୍ଡିଭିଜୁଆଲ ଇମେଜ ନି ଧରୁ, କାଁ କର୍ମା? ଓଭରଲାପିଂ ଧର୍ମା, ତାର ମାନେ ଆମକୁ ଗୁଟେ ଇମେଜ ଦେଖାଯିବା। ବେଲେ ଆମେ କାଁ କର୍ମା? 1 ରାଇଟ୍, 2 ରାଇଟ୍, 3 ରାଇଟ୍, ଆଉ ସେନୁ କାଁ କର୍ମା? Three images and one overlapping. ବୁଝିପାରିଲ କି ନାଇଁ? ନମ୍ବର ଅଫ୍ ଇମେଜେସ୍ ତ ଥ୍ରୀ, ତିନିଟା ଫର୍ମେସନ୍ ହେବା। ଆଉ ତାରପରେ ଏକ୍ସଟ୍ରା କ୍ୱେଶ୍ଚନ୍ ଯଦି ପଚରା ବୋଇଲେ କାଁ କର୍ମା? ନାଇଁ, ତିନିଟା ଇମେଜ ଫର୍ମେସନ୍ ହେବା, it's okay, କିନ୍ତୁ 4 ନମ୍ବରଟା 3 ନମ୍ବର ସାଙ୍ଗେ ଓଭରଲାପିଂ ହେବା ନା, ରାଇଟ୍? ଏଖନ ଫର୍ମୁଲା ଲେଖମା, ସ୍କ୍ରିନଶଟ ନେଇଯାଅ ଜଲଦି। ଓକେ, ଦେଖ, ତୁମର ଲାଗି ଫର୍ମୁଲା ପଲେଇ ଆଇଲା, କେତେ ହଇରାଣ ହବ କହିଲି, ଫର୍ମୁଲା ନିଆଲି। Formula, if theta is the angle between two plane mirror, ଆମେ କାଣା ଟେଷ୍ଟ କର୍ମା ପହଲା? 360 ବାଇ ଥିଟା ପହଲା ଟେଷ୍ଟ କର୍ମା। ଯଦି n ଟା ଯଦି ଇଭିନ୍ ବାହାରଲା ଆଉ ସିମେଟ୍ରିକାଲ ଥିବା, ଯଦି n ଟା ଇଭିନ୍ ଆଉ ସିମେଟ୍ରିକାଲ ଥିବା, ମାନେ ସମାନ ସମାନ ଏଙ୍ଗେଲରେ ଭାଗ ହେଇଥିବା। ଭଲ୍ କରି ଶୁନ, ଇଭିନ୍ ବାହାରିଛେ, ଦେଖ, ଡିଭାଇଡ କରିଛେ ବୋଇଲେ 30 30 କେତେ? 60 ଅଛେ, ଡିଭାଇଡ କରିଦେଲା କେତେ ହେଲା? 6। ଇଭିନ୍ ହେ, ଆଉ ତାରପରେ କାଣା ସିମେଟ୍ରିକାଲି ଭାଗ ହେଇଛନ୍, ତ ସେଟା ହେଇଯିବା ଆନ୍ସର। N ଟା ହେଇଯିବା କାଣା? ଆନ୍ସର। ନମ୍ବର ଅଫ୍ ଇମେଜେସ୍ କେତେ ହେଇଗଲା? N। ହଁ, N ଟା ଇଭିନ୍ ଥିବା ଆଉ ଅନସିମେଟ୍ରିକାଲ ଥିବା, ଅନସିମେଟ୍ରିକାଲ। ଦେଖ, 20 ଆଉ 40, ଇଟା ବି 60 ଥିଲା, ଇଟା ବି 60, କିନ୍ତୁ ଇଟା ସିମେଟ୍ରିକାଲି ଭାଗ ହେଇଛନ୍, ସମାନ ସମାନ ଭାଗ ହେଇଛନ୍। ଇଟା କିନ୍ତୁ ସମାନ ଭାଗ ନି ହେଇ, ସେଥିର୍ ଆମେ କାଁ କର୍ମା? -1 କର୍ମା ଆଉ ଆନ୍ସର ଲେଖମା, -1 କରିକରି ଆନ୍ସର ଲେଖମା, କାମ ଖତମ। ଭଲ୍ କରି ଆନାଲିସିସ୍ କର, ଭଲ୍ କରି ଆନାଲିସିସ୍ କର। ଇଭିନ୍ ସିମେଟ୍ରିକାଲ, ଇଭିନ୍ ସିମେଟ୍ରିକାଲ, ଆଉ ଯଦି n ଟା ଇଭିନ୍ ହେ ଆଉ ସିମେଟ୍ରିକାଲ ଥିବା ବୋଇଲେ କାଁ କର? Number of images n। Even unsymmetrical, n minus 1, କାମ ଖତମ। ଆଉ ଏତ୍କି ଟେନସନ୍ ହେବାର୍ ନି ପଡ଼େ। ଯଦି କିଏ ପାସରି ଦେଲ, କାଲକୁଲେସନ୍ କରବ, ଆଲଫା ବିଟା ନେଇକରି କରବ, କିଛି ଟେନସନ୍ ନାଇଁ, କ୍ରସ୍ ମେଥଡ଼ କରବ, କିଛି ଅସୁବିଧା ନାଇଁ। ଓକେ, ଏଟା ଜଲ୍ଦି ହେବା। ଆଉ ଗୁଟେ ଅଛେ, ଯଦି ଅଡ୍ ବାହାରଲେ କାଁ ହେବା? ଜଲ୍ଦି ଲେଖ, ଜଲ୍ଦି ଲେଖ, ଜଲ୍ଦି ଲେଖ। ଇ ଭିଡ଼ିଓ ଯେନ୍ ମାନେ ଲାଷ୍ଟ ତକ୍ ଦେଖବ, ପକ୍କା ପକ୍କା ଲାଇକ୍ଟେ ତୁମର ଆଡ଼ୁ ମାରବ, ଆଉ କମେଣ୍ଟ ବି ପକ୍କା ହେବା। ମୋର୍ ଉପରେ ହେତ୍କି ଭରସା ଅଛେ, କାଏଁ କି ହେତ୍କି ଡିପଲି ମୁଇଁ ତମକୁ ବୁଝାବାର୍ ଲାଗି ଚେଷ୍ଟା କରିଛେଁ ବୋଲି ଭାବୁଛେଁ। ଓକେ, ତ ତୁମର କମେଣ୍ଟ ଦେଖିଲା ପରେ ମୁଇଁ ଜାନବି ଯେ ମୁଇଁ କେତେ ଲେଭେଲରେ ପରିଶ୍ରମ କରିଥିଲି, ତୁମକୁ କେତେ ବୁଝେଇ ପାରଲି। ଓକେ, ସୋ ଦେଖ, ଯଦି 360 ବାଇ ଥିଟାରେ ଯଦି n ଆଉ ଯଦି ସେଟା ଅଡ୍ ହେ ଆଉ ଯଦି ସିମେଟ୍ରିକାଲ ହେ, ସେନେ ଥିଲା ଇଭିନ୍ ଆଉ ସିମେଟ୍ରିକାଲ ବେଲେ n ହଉଥିଲା, ଇନେ କିନ୍ତୁ ଯଦି ଅଡ୍ ଆଉ ସିମେଟ୍ରିକାଲ ହେଲା ବେଲେ କେତେ ହେଇଯିବା ଆନ୍ସର? N minus 1। ଦେଖ, 60 60 କେତେ ଅଛେ? 120 ଅଛେ। ସିମେଟ୍ରିକାଲ ଡିଭାଇଡ୍ ହେଇଛନ୍, ଯେତେବେଳେ ଡିଭାଇଡ୍ କରିଦେଇଥିଲେ କେତେ ହେଇଗଲା? ଅଡ୍, 3 ହେଇଗଲା। 3 ମାଇନସ୍ 1 କଲେ ଯଦି 2 ହେଇଯିବା ଆନ୍ସର। କିନ୍ତୁ ସେଇଟା ଯଦି 30 ଆଉ 90ରେ ଭାଗ ହେଇକରି ଥିବେ, ଯଦି ଇନେ ଅବଜେକ୍ଟ ଥିବା, ଇନେ ଯଦି ଅବଜେକ୍ଟ ଥିବା ବେଲେ କେନ୍ତା ହେଇଯିବା? 360 ବାଇ 120 କଲେ 3 ବାହାରଲା, ଅନସିମେଟ୍ରିକାଲ ଅଛନ୍ ତ ସେଟା ହେଇଯିବା ଆନ୍ସର ହ୍ୟାଶଟ୍ୟାଗ, ଏଟା ହେଇଯିବା ଆନ୍ସର, ଏଟା ହେଇଯିବା answer. Clear? Even symmetrical, number of images n; even unsymmetrical, n minus 1; odd symmetrical, n minus 1; odd unsymmetrical, n. Okay, ତ ବାର ବାର ବାରମ୍ବାର ପ୍ରାକ୍ଟିସ୍ କରବ। ପ୍ରାକ୍ଟିସ୍ କରି ସାରଲା ପରେ କହେବ ଇ ଜିନିଷଟା କ୍ଲିୟର ହେଲା କି ନି ହେଲା। ଓକେ, तो तब तक के लिए वीडियो को लिंक, शेयर और कमेंट करें और सब्सक्राइब भी करें। अगर अच्छा लगे तो तुम्हारे दोस्तों तक भी पहुंचाएं और अच्छा अच्छा कमेंट भी करें, ताकि हमारा भी जोश आ सके और तुम लोगों तक और अच्छा वीडियो मैं पहुंचा सकूं। तब तक के लिए आपका जैन सर।